အားလုံးသောဧပရိသတ်အပေါင်းသူတော်ကောင်းတို့အားဘေးရန်အန္တရာယ်ခတ်သိကင်းကျင်းကြပါစေဆိုတဲ့စိတ်စေတနာဖြင့်တန်ဃာတော်အရှင်သူမြတ်တို့မှမေတ္တာသို့ပရိတရားများရွတ်ဖတ်တရစေပေးမှာဖြစ်ပါတယ်ထိုမေတ္တာသို့ပရိတရားဒေသနာတော်များရွတ်ဖတ်တရစေပေးပြီးတဲ့နောက်ဝိုင်းကြီးတဘလူဦးဆောင်ဆရာတော်အရှင်ကောဝိတမဆက်လက်ပြီးတော့ရေစဲသွန်းချအမြပေးဝေပေးမှာဖြစ်ပါတယ်သို့ပါသောကြောင့်တန်ဃာတော်အရှင်သူမြတ်တို့ဖရာအားလုံးသောတရားတော်မှာအပေါင်းသူတော်ကောင်းတို့ဤကိုတွင်ကိုပါအိမ်တွင်အိမ်ပါအလုတ်တွင်အလုတ်ပါနထာနာတို့၌ကြားရောက်စေကြားရောက်ပြီးကြားရောက်လက်ထံဖြစ်တဲ့ဘေးဥပ္ပယံအန္တရာယ်အသွဲသွဲတို့သည်လည်းကင်းစင်လွင်ပြောက်ပါစေခြင်းအကျိုးငါ၎င်းလောကီချက်တိမင်္ဂလာလောကုတ္တရာချက်တိမင်္ဂလာအဖျားဖျားတို့သည်လည်းပဲတဏှိတခြားဒီရေအလားကဲ့သို့တိုးတက်စီပင်ပြန်ပွားပါစေခြင်းအကျိုးငါ၎င်းမေတ္တာစေတနာရှည်သွားပြုပြီးတော့မေတ္တာသို့ပရိတရားဒေသနာတော်များရွတ်ဖတ်တရေစေတော်မူပေးပါယံတပည့်တော်အနေနဲ့လေးစားစွာရှောက်ထားပါသည်ဖရာသမန္တာသကဝါလီတုအတ္တရာကိစ္ဆံတုဒေဝတာကဓမ္မံမုနိရာဇတသုဏံတုတကမောက္ခရံဓမ္မသဝနာကာလောအယံဗဒန္တာဓမ္မသဝနာကာလောအယံဗဒန္တာဓမ္မသဝနာကာလောအယံဗဒန္တာနမောတသဗဂဝါတောအရဟတောသမ္မာသမ္ဗုဒ္ဓတာနမောတသဗဂဝါတောအရဟတောသမ္မာသမ္ဗုဒ္ဓတာနမောတသဗဂဝါတောအရဟတောသမ္မာသမ္ဗုဒ္ဓတာယသနုဘာဝါတောယခာနေဝါတသိတိဒိသနံယံမိဇေဝနုယုံစံတော်ရတ္တိဒီဝမာတန္တိတော်ဒုက္ခံဒုပရိသောရောသဗာဗံကိစိနာပတ္တိဧဝမာရိဂုရုပိတံပရိဌန္တံဗနာမဟိကရဏိယမတာကုသလိနယန္တတရံပရံမိသနိစ္စသကောဥစုဇသူရုစုဇသူဝသောသန္တမုရုအနာတိပါဠိနန္ဒုတကောသသူဝရောသအမကိသောသတဏ္ဏဟုကဟုတိခန္ဒီတရိယောသနိဘကောသအဘကဘောကုလေလုဟနာလူခေယောနာသာဂုရမာစရိကိစီယေနဝိညုပရိဥပဝရိယုဒုကိယောဝခေမိယောဟွန်တုတဗ္ဗတတဘွန်တုဒုကိတတဧကေဣမနာဘုဒ္ဓတိတသဝဓမ္မရဝနဝတိတာသီကဝေဝခန္ဓာမိစ္ဆမာရတကအနုကဒုလာဧဒဝေဝအရိယယဝဒုရေတံယဝိတုတိဘုရဝလံဝိတိဝသဗ္ဗတတဘွန်လူကိတတာနာဂရောဗရဏိယုဗေဒနာတိမိနိရာကရာစီနာကိစီရာလောသနာပရိကပညာဉာဏ်မညာသဒုက္ခမြစ်စီယာမာရယနာဇေယဘုရားမာရကယကရုဏာဘန္ဓုရကေဧယောမေသဘဝိရသမန္တံဝရိယပရိမာဏံဣတိသောကတောသမိမန္တံဝရိယပရိမာဏံဩနရောသတိသာသမေဝိရသမန္တံဧဟံယေတိနောဝမေနောရေနံရယတိယမဝိနံဝိရာပိနာဘောဓော
တော်တပါ